ລານໄຊຄ່ະ ເຊົ້າວັນທີ 1 ມິຖຸນາ 68 ຄ່ະ. ບັ້ງໄຟຈູດທາງບໍ່ຜ່ານຄ່ະ ແຕ່ວ່າປິດເຕເບິ່ງຢູ່ວຽງກະເຢັນຄ່ະ. ນາງສາວສຸພັນດາ ທິບວົງປາກກາງ ໃນທີ່ວັດລາດສະຫວັນ ເບີກຟ້ານະຄອນແກ່ ຈົ່ງໂຊກດີ. ສາມ ສອງ ໜຶ່ງ ໄປ. ໂອ້ຍ ນະຄັບ ເປັນການຫັນຂາວເລີຍນະຄັບ.